ግብረ ሕማማት ዘሠሉስ ዘኢዮብ ጻድቅ በረከቱ ትኩን ምስሌነ ለዓለመ ዓለም አሜን። አንሰ አእመርኩ ከመ እምኔሁ ውእቱ ዘለፋየ ወአክበደ እዴሁ ላዕሌየ ወአግዐረኒ። ወምንት ውእቱ ዘኢየአምር ከመ እርከቦ ወእብጻሕ እስከ ዘለፋየ ወይነግረኒ እመቦ ዘገበርኩ ወኢያረምም አፉየ እንዘ እወቅስ ወኢየአምር ሊተሂ። ወሀበኒ ፈውሰ ወለበውኩ ዘይቤለኒ። ወእመቦ ብዙኀ ኃይል ይመጽአኒ ወኢይገብር እንከ በመዓት ላዕሌየ እስመ ሣህል ወጽድቅ በኀቤሁ። ወያዐርፈኒ ለዝሉፉ እምኵነኔየ እስመ እገብእ ኀበ ቀዲሙ ወኢይሄሉ እንከ ወለደኃሪታሰ ኢየአምራ። እገብእሂ መንገለ ጸጋም ወኢያደምዕ ወእትመየጥ መንገለ የማን ወአልቦ ዘእሬኢ። እገብእሂ መንገለ ጸጋም ወኢያደምፅ ወእትመየጥ መንገለ የማን ወአልቦ ዘእሬኢ። ወድአ ወአእመረ ፍኖትየ ወፈተነኒ ከመ ወርቅ። ወእወፅእ እምተግሣጹ ወዐቀብኩ ፍናዊሁ ወኢተግሕሥኩ ወኢኀለፍኩ እምትእዛዙ። ወኀባእኩ ውስተ ሕፅንየ ነገሮ። ወመኑ ውእቱ ዘይትዋቀስ በእንተ ኵነኔ እስመ ውእቱ ዘፈቀደ ይገብር። ወበእንተዝ አነሂ በእንቲአሁ ጎዳእኩ ተግሣጽየ ሐልይየ በእንተዝ ደንገጽኩ እምቅድመ ገጹ። እሔልዮ ወይገርመኒ እግዚአብሔር መሰዎ ለልብየ ወዘኵሎ ይመልክ አጐጕአኒ። ወበአይቴ አእመርኩ ከመ ትመጽአኒ ጽልመት ወደፈነኒ ውስተ ገጽየ ቆባር። ለምንት ይረስዖን እግዚአብሔር ለሰዓታትየ ወተዐደዉ ኃጥኣን እምወሰኖሙ። ወመሰጡ ኖላዌ ምስለ መርዔቱ ወይሄዱ አድገ እጓለ ማውታ። ወአኀዙ ላህመ እቤር ወሜጥዎሙ ለድኩማን እምፍኖተ ጽድቅ። ወተኀብኡ ኅቡረ የዋሃነ ምድር ወኮኑ ከመ አድግ ውስተ ገዳም። በእንቲአየ ወፅኡ ወኀደጉ ተግባሮሙ ወጥዕሞሙ እክል በንእሶሙ። አኮኑ ገራህተ ዘኢኮነ ዚአሆሙ አረሩ እምቅድመ ሰዓቱ ወቀነይዎሙ ለባሕታውያን ዐጸደ ወይኖሙ ዘእንበለ ዐስብ ወዘእንበለ ሲሳይ። ተዐገልዎሙ ለኃጥኣን ወለብዙኃን ዕሩቃን አብየትዎሙ ዘእንበለ ልብስ። ወሰለብዎሙ ዐራዘ ነፍሶሙ ወያርሕሶሙ ነፍኒፍ ወጠለ ገዳም እስመ አልቦሙ ክዳን ጾላአ ተከድኑ። ወመሰጡ እጓለ ማውታ እምውስተ ጥብ ወአሕመምዎሙ ለጽኑሳን ወገፍትእዎሙ ወነጽሕዎሙ ወአሕመምዎሙ ለጽኑሳን ወገፍትእዎሙ ወነጽሕዎሙ ወሄድዎሙ አፍአምቶሙ ወሄድዎሙ አፍእሞቶሙ ለርኁባን ወአኅሰርዎሙ ለምንዱባን። ወተዐገልዎሙ ወኢያእመርዋ ለፍኖተ ጽድቅ ወሰደድዎሙ እምሀገሮሙ ወእምአብያቲሆሙ። ወአግዓሩ ነፍሰ ሕፃናት ፈድፋደ ውእቱ እንከ ለምንት ኢገሠጾሙ ለእሉ አምጣነ ሀለዉ ዲበ ምድር ኢያእመርዋ ወኢርእይዋ ለፍኖተ ርትዕ ወኢሖሩ ውስተ መርሕባ ወአእመሮሙ ምግባሮሙ ወመጠዎሙ ውስተ ጽልመት ወትሬእዮሙ ሌሊተ ከመ ሰራቂ። ዓይነ ዘማዊ ይጸንሕ ጽልመተ ወይብል ኢይሬእየኒ ዓይነ ሰብእ ወይሴወር እምገጽ ወይከሪ አብያተ በውስተ ጽልመት ወመዓልተሰ ይትኀብኡ ወኢይሬእዩ ብርሃነ። ወእምከመ ጸብሐ ይመስሎሙ ጽላሎተ ሞት ለኵሎሙ እስመ የአምሩ ሀከከ ዘይከውን ወይትዔዘቡ መዊተ። ወይጸልሉ ዲበ ገጸ ማይ ርጉም መክፈልቶሙ በዲበ ምድር ወይሬእዩ እንዘ ይየብስ ተክሎሙ በዲበ ምድር። ወበርበርዎ ለእጓለ ማውታ እለ ቦሙ ወተዘከራ ሎሙ ለኃጢአቶሙ ወይጠፍእ ከመ ጊሜ ጠል ወይትፈደይ በከመ ምግባሩ ወይትቀጠቀጥ ከመ ዕፅ ብሑብሑብ። ኵሉ ዐማፂ ለመካንሂ ኢያሠነየ ወለእንተ ትወልድሂ ኢመሐራ ወአንኀሎሙ በመዓቱ ለጽኑዓን ወተንሢኦ ኢይትአመና ለሕይወቱ ወእመሂ ደወየ ኢይሴፎ ሐይወ ዳእሙ ይወድቅ በእንተ ሕማም። ለብዙኃን አመንደቦሙ በሢመቱ ወይጸመሂ ከመ መልወኬ በውስተ ሐሩር ወከመ ሰዊት ዘይወድቅ ለሊሁ እምቀርሙ። ወእመ አኮ መኑ ውእቱ ዘይትዋሥአኒ ወይቤለኒ ሐሳዊ አንተ ወይሬስዮ ከመ ወኢምንት ለነገርየ። ትርጓሜ ኢዮብ። አእምር ከመ እምኔሁ ዘለፋየ እስከ ወኢምንት ለነገርየ። ይቤ መተርጕም አንሰ አአምር ከመ እምኔሁ ዘለፋየ ይብል ዘንተ በእንተ ዘረከበ ውስተ ንዋዩ ወደቂቁ ወሥጋሁ ወሰመዮ ለውእቱ ዘለፋ። በከመ ይቤ ጳውሎስ ሐዋርያ እስመ እግዚአብሔር ይጌሥጾሙ ለውሉድ ይቤ ወእዴሁ ከብደት ላዕለ ገዓርየ ይብል እስመ ኃይለ እግዚአብሔር ሞአት ሕሊናተ ዘዚአሁ ዘላዕሌሁ እስመ ሰመያ ለኃይለ እግዚአብሔር እደ። ይቤ ከመ ከብደት ዘውእቱ ተሰውጠት ላዕለ ሕሊናት ወገዓር ከመ ከልአቶሙ እምኔሁ። ይቤ ወመኑ የአምር ከመ አነ እረክቦ እስመ ኢይበጽሕ ኀበ ተፍጻሜት። ከሠተ ሎቱ እግዚእ ከመ ኵሉ ዘታሕተ አርዑተ ብሊት ንቱግ ውእቱ ወኢይበጽሕ ኀበ ተፍጻሜት አሐዱሂ ዘእንበለ እግዚእነ ኢየሱስ ክርስቶስ። ወበእንተ ውእቱኬ ይቤ መኑ የአምር ከመ አነ እረክቦ ዝውእቱ ዝንቱ ትዕግሥት ዘተዐገሥክዎ እስከ ይሬስየኒ ድሙረ ምስለ እለ አምኑ በክርስቶስ ወፈጸሙ። ይቤ አነ አአምር ኃይለ ዘይብለኒ ያኤምር ከመ እግዚአብሔር ወሀቦ ዕሴተ ላዕለ ተጋድሎቱ ወአሚኑ። ወሶበ ጸላኢ የሐውስ ውስቴታ ሕሊናተ ይትዔዘብ ኪያሃ ከመ ሠናይት ይእቲ ከመ ያስፍጦ ባቲ። ወኮነት ኃይል እንተ ውስቴቱ ትኤምሮ ከመ እምጸላኢ ይእቲ። ይቤ ወኢያመጽእ ላዕሌየ ኃይለ ዐቢየ ወኢይትመዓዕ ላዕሌየ በመዓት ዝውእቱ ኢየኀድገኒ ከመ እታንተል ወእክሐዶ። ይቤ ወይመጽእ ኵነኔየ እስከ ለዝሉፉ ዝውእቱ ከመ ዝንቱ ትዕግሥት ዘተዐገሥክዎ ይሰጣሕ እስከ ማህለቅቱ ለዓለም። እስመ ኵነኔ ሕማማት ውእቱ ዘረከቦ በከመ ይቤ በወንጌል ቅዱስ እስመ እምቃላቲከ ትጸድቅ ወትትኰነን። ዝውእቱ ተሐምም በእንቲአሁ። ይቤ ወኢየአምር ደኃሪትየ እስመ ውእቱ ኮነ ይደነግፅ በእንተዝ ኵሉ ከመ ይብጻሕ ለዝሉፉ። ይቤ ፈጠረ ጸጋመ ወኢያደምዕ ዘንተ ይቤ በእንተ ጸላእቱ እለ ይትቃረንዎ በእንተ ምግባራት እኩያት። ወባዕዳንሂ እስመ ይሰመዩ እሙንቱ ጸጋመ። ወእግዚእነ ኢየሱስ ክርስቶስ ይቤ ያቀውም አባግዐ በየማኑ ወአጣሌ በጸጋሙ ዝውእቱ ዲያብሎስ ወዘይተሉ ፈቃዶ። ይቤ ወኢያደምዕ ይብል ከመ ውእቱ ኢተእኅዘ በምግባራቲሆሙ ወኢተገመነ በፍናዊሆሙ። ይቤ ወሰወረ የማነ ወኢይሬኢ ይብል በእንተ መላእክት እስመ እግዚአብሔር ልዑል ከበቶሙ። እስመ እግዚአብሔር ልዑል ከበቶሙ እምእጓለ እመሕያው አላ እመቦ ዘሖረ በፍናዊሆሙ ወገብረ ፈቃዶሙ እምከመ ኢነጸሮሙ ዘበሕዋስ ያጸሪ እንከ ልቡናሁ ከመ ይርከቦሙ ወይሰብሕ ከማሆሙ። ለእመ ኮነት ኵነኔሁ ከመዝ መኑ ይክል ይትቃወም ወዘይፈቅድ ውእቱ ዘይገብሮ ይብል በእንተ ውእቱ ከመ ለብእሲ ለእመ መጽአ ላዕሌሁ ኵነኔ እምኵነኔያተ እግዚእ ይትዐገሥ ላዕሌሃ ወያእኵቶ ሎቱ ለዝሉፉ ወኢይትቃወም ዘበተአንትሎ አው በኅሊና አላ ይረሲ ህየንተ ውእቱ ጽላሎተ ወተማህልሎ ከመ የሀቦ ህየንተ ውእቱ ትዕግሥተ። እስመ ዘይፈቅዶ እግዚአብሔር ወዘይገብሮ ውእቱ። ይቤ ወበእንተ ምንት ትትከበት ዛቲ እከይ እምእግዚእ ወሶበ ርእየ ትዕግሥተ እግዚእ በእንተ ኃጥኣን ወበእንተ እለ ይወፅኡ እምትእዛዛቲሁ ተሐዝቦተ ጽድቅ ከመ ምግባሮሙ። ከመ ምግባሮሙ ስውር፣ ከመ ምግባሮሙ ስውርት እምእግዚእ በእንተ ዘይትዔገሦሙ እግዚእ ለኃጥኣን ወይጸንሖሙ እስከ ይገብኡ ኀበ ሠናይ። ወይቤ ወፅኡ እምወሰኖሙ ወመሰጡ መርዔተ ምስለ ኖላዊሁ ይብል በእንተ ደቂቀ እስራኤል ከመ ወፅኡ እምነ ምግባራት ዘቦቱ ብርሃኖሙ እግዚአብሔር ወገብሩ መቃርንቲሁ ወተጽዕኑ ፈቃዶሙ እስመ ፈትሑ ላዕለ ክርስቶስ በሞት ዘውእቱ ኖላዊ ወአሥገርዎሙ ለአርድእት እለ እሙንቱ መርዔት። ይቤ ወኮኑ ከመ ላህም ውስተ ገዳም ይብል በእንተ ክርስቶስ፣ ይብል በእንተ ክርስቶስ፣ ይብል በእንተ ክርስቶስ፣ ይብል በእንተ ክርስቶስ ወፈትሑ ላዕለ ክርስቶስ በሞት ዘውእቱ ኖላዊ ወአሥገርዎሙ ለአርድእት እለ እሙንቱ መርዔት። ይቤ ወኮኑ ከመ ላህም ውስተ ገዳም ይብል በእንተ ውእቱ ከመ እሙንቱ ወፅኡ እምወሰናተ ልቡና ወኮኑ ከመ እንስሳ በውስተ ገዳም እስመ እንስሳ በውስተ ገዳም ይትበዋህ፣ እስመ እንስሳ በውስተ ገዳም፣ ከመ እንስሳ በውስተ ገዳም እስመ እንስሳ በውስተ ገዳም ይትበዋህ ለኵሉ ዘርኩባት እንተ ትሔውጽ ልበ። ይቤ ወጥዕሞሙ ሎሙ ኅብስቶሙ ከመ ሕፃናት ይብል ከመ ውእቶሙ ኮኑ በምግባረ ጽድቅ እለ አልቦሙ ልብ ወኢነስሑ እምድኅረ ውእቱሂ በእንተ ምግባሮሙ። ዳእሙ ኮነ በኀቤሆሙ ኵሉ ዘይገብርዎ ጥዑመ ከመ ብልዓተ እክል። ይቤ ጽኑሳን ይትጌበሩ ውስተ ዐጸደ ወይነ ኃጥኣን ዘእንበለ ዐስብ። ይብል በእንተ ኃጥኣን አሕዛበ ምድር ወጽኑሳን በእንተ ሐዋርያት ትሩፋን እስመ እሙንቱ ወፅኡ ከመ በክ ንኡሳነ በውስተ ኩሉ ዓለም። ይቤ ውስተ ዐጸደ ወይነ ኃጥኣን ይብል በእንተ ወይን ኃጥኣነ ወለሐቅልኒ ሰመዮ ወንጌል ዓለመ። ወውእቶሙኬ እለ ሰበኩ ሐዋርያት ውስተ ኩሉ ዓለም ለእለ ኢምእመናን እስመ ተሰምዩ ዘኢምእመናን ንሑቃነ። ይቤ ዘእንበለ ዐስብ ይብል ከመ ውእቱ ወፅኡ በከመ ይቤሎሙ እግዚእነ በከንቱ ዘነሣእክሙ በከንቱ ሀቡ። ይቤ ረስይዎሙ ለብዙኃን ኃጥኣን ይኑሙ ዕሩቃነ ወይንሥኡ ዐራዘ ነፍሶሙ። ይብል በእንተ ውእቶሙ መምህራነ ሕግ እንበይነ ክሕደተ ተጋድሎቶሙ ላዕለ ሰብእ ወአፍቅሮቶሙ ሢመተ ወአጽውሮቶሙ ክቡዳተ ወያወፅእዎሙ እምዝንቱ ዓለም እንዘ ውእቶሙ ዕሩቃን እምግባራት ሠናያት እስመ ሄድዎሙ ዐራዘ ነፍሶሙ ዘውእቶሙ ከልእዎሙ እምነ ኩሉ ትሩፋት እንተ ይእቲ ዐራዘ ነፍሶሙ በከመ ይቤ እግዚእነ ክርስቶስ አሌ ለክሙ እስመ ነሣእክሙ መራኁተ አእምሮ ወኢቦእክሙ ወከላእክሙ። እለ ይበውኡሂ ይቤ ወይርሕሱ በነጠብጣበ አድባር እስመ አልቦሙ ምጽላል። ጾላአ ተከርኑ ይብል እስመ ዘተከርኑ ተወክፉ ትእዛዘ ሐዋርያተ እግዚእነ ኢየሱስ ክርስቶስ። ዝውእቱ ነጠብጣበ አድባር ትምህርት መሲሓዊት ወእሙንቱ ያበጽሕዎሙ ኀበ ጾላእ እንተ ውእቱ ክርስቶስ ወይትከደኑ ቦቱ። ወይቤ ወአግዐሩ ነፍሰ ሕፃናት ፈድፋደ ወተነበየ በእንተ ምጽአቱ ለክርስቶስ ወቅትለተ ሕፃናት ዘውስተ ቤተልሔም ወዘኮነ በውእቱ ጊዜ እምገዓር ዐቢይ ወሰቆቃው ዕጹብ። ይቤ እለ ይገብሩ ዲበ ምድር ወኢየአምርዋ ለፍኖተ ጽድቅ ወኢሖሩ ውስተ ፍናዊሃ። ይብል በእንተ ውእቱ እስመ ሕዝበ አይሁድ ኮኑ ይሬእዩ ትእምርታተ እንተ ይትሜሰሉ በእንተ ምጽአቱ ለክርስቶስ ወይክህዱ እሎንተ በእንተ አፍቅሮቶሙ ውስተ ስብሐት ብጡል ወኢየአምኑ ቃለ ነቢያት ወኢየአምኑ በእግዚእነ ኢየሱስ ክርስቶስ እስመ ሰመያ ለፍኖተ ጽድቅ በዝየ ሃይማኖተ ዘበክርስቶስ። ይቤ ሶበ አእመረ ውእተ ምግባሮሙ መጠዎሙ ለጽልመት ወሶበ አእመረ ውእቱ ከመ ኢይነስሑ እሙንቱ ርሕቀ እምኔሆሙ ወአንገሠ ላዕሌሆሙ ፀሮሙ ወመጠዎሙ ውስተ አፈ ሰይፍ። ይቤ ኀደገኒ መፍቀሬ ሰብእ ይብል እስመ እግዚአብሔር ልዑል የዐቅቦ ለጻድቅ ወይከብቶ በጊዜ መቅሠፍቱ ለሎጥ ጻድቅ ወሰወሮ ከመ ኢይትሐጐል ምስለ ኃጥኣን። ይቤ ከመ ይኩን መክፈልቶሙ ርጉመ በዲበ ምድር ይብል ዘይተርፍ እምደቂቀ እስራኤል ወኢየአምን በክርስቶስ ይከውን ምኑነ እምኩሉ አሕዛብ ወውስተ ኩሉ ሳቅዕ ወእምኩሉ ምድር ጽሉአነ ወምኑናነ። ይቤ ወእመ አኮሰ መኑ ውእቱ ዘይብለኒ ሐሳዊ አንተ ውእቱ ወይሬስዮ ከመ ወኢምንት ለነገርየ። ይብል በእንተ ውእቱ ከመ ውእቱ ኢይትናገር ወኢምንተኒ በኀቤሁ ዳእሙ መንፈስ ቅዱስ። ለእመኒ ተፈጸመ ኮነ ከማሁ ወለእመኒ ኢተፈጸመ ኢኮነ ውእቱ ሐሳዊ እስመ ኢኮነ ውእቱ ዘይትናገር በኀቤሁ ዳእሙ እግዚአብሔር በላዕሌሁ ዘሎቱ ስብሐት ለዓለመ ዓለም አሜን። ዘኢሳይያስ ነቢይ። በረከቱ ትኩን ምስሌነ ለዓለመ ዓለም አሜን። እፎ ኮነት ዘማ ሀገረ ጽዮን ማእምንት እንተ ምልእት ፍትሐ ወኀደረ ውስቴታ ጽድቅ። ይእዜሰ ፈያት ወቀተልት ወርሕቅሙኒ ተምያን ወመያስያኒክሙኒ ይትወስሑ ማየ ውስተ ወይን መላእክቲክሙኒ ከሃድያን ሱቱፋነ ሰረቅት መስተናድአን ወያፈቅሩ ህልያነ ወይፈቅዱ ይሚጡ ፍትሐ ወኢያጸምዑ እቤርተ ብእሲተ ወኢይፈትሑ ለእጓለ ማውታ። በበይነ ዝንቱ ከመዝ ይቤ እግዚአብሔር ጸባኦት አሌ ሎሙ ለኃያላነ እስራኤል ኢይቈርር መዓትየ እምላዕለ ፀርየ ወእትቤቀሎሙ ለጸላእትየ። ወአመጽእ እዴየ ላዕሌኪ ወአረስነኪ ወአውዕዮሙ ለከሃድያን ወአአትቶሙ እምኔኪ ለኵሎሙ ዐማፅያን ወእሠይም ለኪ መኳንንተኪ ከመ ትካት ወመማክርተኪ ከመ ቀዲሙ። ወእምዝ ትሰመዪ ሀገረ ጽድቅ ደብረ አህጉረ ጽዮን ማእምንት። እስመ በጽድቅ ይድኅኑ ፄዋኪ ወበምጽዋት ወይትቀጠቀጡ ኃጥኣን ወዐማፅያን ኅቡረ ወይጠፍኡ ኵሎሙ እለ ኀደግዎ ለእግዚአብሔር ወይትኀፈሩ በአማልክቲሆሙ በዘመከሩ ለሊሆሙ ወይትኀፈሩ በምህራማቲሆሙ ዘፈተዉ። ወይከውኑ ከመ ዕፀ ጠርቤንቶስ እንተ ነገፈት ቈጽላ ወከመ ገነት እንተ አልባቲ ማይ። ወይከውን ኃይሎሙ ከመ ብርዐ ባሕሩስ ወምግባራቲሆሙኒ ከመ አፍሓመ እሳት ወይውዕዩ ኃጥኣን ወዐማፅያን ኅቡረ ወየኀጥኡ ዘያጠፍእ ሎሙ እሳቶሙ። ዘሆሴዕ ነቢይ። በረከቱ ትኩን ምስሌነ ለዓለመ ዓለም አሜን። ስምዑ ቃለ እግዚአብሔር ደቂቀ እስራኤል እስመ ይትዋቀሶሙ እግዚአብሔር ለእለ ይነብር እስመ አልቦ ጽድቅ ወአልቦ ምሕረት ወአልቦ አእምሮ ምድር ዘእንበለ ሐሰት ወቀትል ወስርቅ ወዝሙት መልአ ምድረ ወይዴምሩ ደመ ምስለ ደም። በእንተ ዝንቱ ትላሑ ምድር ወትውሕድ ምስለ ኵሎሙ እለ ይነብሩ ውስቴታ ምስለ አራዊተ ገዳም ወምስለ አዕዋፈ ሰማይ ወምስለ አራዊተ ምድር ወየኀልቁ ዓሣተ ባሕር። ወአልቦ እንከ መኑሂ ዘይትዋቀስ ወአልቦ ዘይዛለፍ ወኢመኑሂ። ወሕዝብየሰ ከመ ዘይትዋሳእ ካህን ወይደክም መዓልተ ወይደዊ ነቢይ ምስሌሁ ወትመስል እምክሙ ሌሊተ ወይመስሉ ሕዝብየ ከመ ዘአልቦ ልብ። እስመ ለከሂ ኀደገከ ልብከ ወአነሂ ኀደጉከ ወኢትሡዕ ሊተ። እስመ ረሳዕከ ሕገ አምላክከ ወአነሂ እረስዖሙ ለደቂቅከ። በከመ ብዝኆሙ ከማሁ አበሱ ሊተ ወእሬስዮ ኀሳረ ለክብሮሙ። ወትበልዖሙ ኃጢአቶሙ ለሕዝብየ ወይነሥእዋ ለነፍሶሙ በጌጋዮሙ። ተግሣጽ ዘአቡነ አባ ሲኖዳ። በረከቱ ትኩን ምስሌነ ለዓለመ ዓለም አሜን። አነ አጤይቀክሙ በክልኤቱ ግብር እስመ እለ ይትፌሣሕ ልቦሙ እግዚአብሔር በውስተ ሰማይ በእንተ ንስሐሆሙ በዲበ ምድር። እስመ እሙንቱ ኢይሬእዩ ሐዘነ ወኢሕማመ በውስተ መካን ደኃሪ እለሰ ኢይትፌሣሕ ቦሙ በውስተ ሰማይ በእንተ ኢተመይጦቶሙ ወኢነስሖቶሙ በዲበ ምድር። እስመ ኢይሬእዩ ፍሥሐ ወኢዕረፍተ በህየ በውስተ መካን ደኃሪ። እስመ እለ ይትፌሥሑ በውስተዝ ዓለም ኢይሬእዩ ፍሥሐ ወኢዕረፍተ በህየ ኢሰማዕክሙኑ ዘይቤ ብፁዓን እለ ይላሕዉ ይእዜ እስመ እሙንቱ ይትፌሥሑ። ወከመ እለ ይትፌሥሑ በዲበ ምድር ኢይረክቡ ፍሥሐ በሰማያት። ኢሰማዕክሙኑ ዘይቤ አሌ ለክሙ እለ ትስሕቁ ይእዜ እስመ አንትሙ ትበክዩ ወተሐዝኑ። ዝንቱ ውእቱ ዘመን ዘይጸንዑ ቦቱ ቅዱሳን ወድኩማን ይብሉ ንሕነ ጽኑዓን በከመ ውእቱ ጽሑፍ። ወአልቦሙ በከመ ይቤ ነቢይ ብዙኃን እለ አድከሙ ሥጋሆሙ በእንተ ዝሙት ወካዕበ ያደክሙ ርእሶሙ በከመ ይቤ መጽሐፍ በእንቲአሆሙ እስመ ኃጥእ ይሰበር በርስተ ርእሱ። ወለእለሰ ይትቃተሉ በጥብዓት ይብል መጽሐፍ በእንቲአሆሙ አስተፋጥን ከመ ትረሲ ርእሰከ ኅሩየ በኀበ እግዚአብሔር ከመ ገባራዊ ዘኢይትኀፈር ዘበርቱዕ ይመትር ቃለ እግዚአብሔር በጽድቅ።